རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཀྱི་ཞབས་ཀྱི་པདྨོར་གུས་པས་ཕྱག་འཚལ་ལོ། ལ་དྭགས་ཐྲུ་ཨེ་ཇིས་གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ། ཞག་ཁ་ཅིག་སྔན་ལ་ཉེ་ཞ་ནང་སྤྱན་ལམ་སྙན་ལམ་མ་ང་ཏང་འབྲུག་པ་ཀུན་ལེགས་རྣལ་འབྱོར་གྱི་དབང་ཕྱུག་ཆེན་པོའི་ཟེར་ནས་མཛད་རིམ་ཚང་མའི་སྐོར་ལ་ཉེ་ཞ་ནང་ཁེ་ན་སྙན་ཐུང་ཅིག། དེ་ནས་ཁག་29ཕི་ཕི་ཡ་ཉེ་ཞའི་ཚུལ་ལ་ཉེ་ཞའི་སྤྱན་ལམ་སྙན་ལམ་མ་ཕུལ་པིན། དེ་གཞུང་བ་ཡང་ལས་ཁག་ཅན་ནས་བིང་པ། དེ་ནས་ཁག་30པ་ཁུ་རེ་མཇལ་ཆ་ལ་རྩ་བའི་སྐོར། དེ་རིང་སྐབས་ཤིག་ཉུང་ངུ་ཞིག་ཐོབ་པ་ངས་ཆུང་ངུ་ཞིག་ཞུ་ན་བསམ་ཡང་། ད་ཁག་30པའི་ཚུལ་ལ། ཤོད་པ་ཁག་29པ་ཉེ་ཞ་ནང་གཟིགས་སེ་ཡོད་ན་ཐུགས་ཀྱི་ཡོད་ན། དེ་ནས་ཁག་29པའི་ནང་དེ་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་བལ་པོ་ཆོས་འཛོམས་ཟེར་མཁན་ནི་དེ་ནས་བུ་མོ་ནང་མཉམ་པོ་ཁེ་ན་འཛོམས། དེ་ནས་བལ་པོ་ཆོས་འཛོམས་ནང་གཉིས་ཀ་ཁེ་ན་སྐྱེམས་འདོན་འདུག་འདོན་བཞུགས། དེ་ནས་ཁོ་ཨ་རག་འདོན་དེ་ནས་གཟིགས། དེ་ནས་བན་ཅ་ཁེ་ན་ཁོང་ཁེ་ན་སྐྱོན་བརྗོད་ག་ལ་མཛད། ཁེ་ན་ཁེ་ན་སྔན་ལ་ལུས་འབྲེལ་སོང་ཀ་ནོག་ཅིག་ཅིག་ན་མཉམ་པོ་དྲང་པོ་ཤོད་མོལ་པ། དེ་ནས་ལུས་འབྲེལ་མ་ན་མེད་སྟིང་ན་ཏུ་ལེ་ཏུ་ལེ་ཁྱོངས་པ་ཅིག་ང་ཉིད་ཅིག་ན་ཁེ་ན་དེ་ཟུག་ཅིག་ཆ་ལག་ཅིག་སོང་སོ། ད་དེའོ་ཁེ་ན་ཐུགས་དགོངས་པ་མ་སོང་ཟེར། དེ་ནས་ཁོང་ཁེ་ན་ང་ལུས་འབྲེལ་མི་ཅོ་ཁེ་ན་ཞུས། དེ་ནས་ཁོང་ཁེ་ན་ང་གཙང་གཙང་ཅོན་ཤུག་ཤུག་ཅོན་ཁྲུན་མ་ན་ཤུག་པ་འདུག་སེ་རྒྱ་ལ་ཅོ་སེ་ཕུལ་ལིན་ན་མ་ཁེ་ན་ཕྱག་འཚལ། ད་ལུས་འབྲེལ་ཅིག་ཅི་ན་ང་ཁེ་ན་བཀའ་དྲིན་སྐྱང་མཛད་ཞུས་སེ་ཨུ་ཚུགས་ཞུས་པ། དེ་ནས་ཁོང་ན་མཉམ་པོ་ལུས་འབྲེལ་ཅོན་ཅོན་ནི་སྒོའང་མ་བཅུག་པ་མཛད་བཏང་པ། དེ་ནས་ཁྲུས་སྒོའི་ཀ་ཡོང་སེ་ལྟ་མཐོང་ཁོང་གཉིས་ཀ། ད་ལྟ་བླ་མ་མཁྱེན་འདི་ཕྲུ་གུ་ལ་མཐོང་དེ་ཕྲུ་གུ་གཞན་མ་ཚང་མ་ལོན་ཟེར། ང་སྒོ་བཅུག་པ་ཆེན་ཟེར་པ་ད་འདུག་ཅུག་འདུག་ཅུག་ཅང་སྟོ་བ་མ་ནོག་མོ། དེ་ནས་མ་ན་དེ་ཕྲུ་གུ་ལོན་ཟེར། མི་མ་མང་པོ་ཁེ་ན་སྒོའི་ཀ་ཙག་ཙག་སོང་སེ་ཁེ་ན། ཡ་ད་འདུག་ན་ལྟོ་སང་ཅི་ཅོ་སེ་ནོག་མ་ན་ཟེར་ཡིན་ཁྲེལ་མི་ཚང་མ། དོ་ཡིན་ནང་དེ་ནས་བླ་མ་ཁེ་ན་དེ་ལུས་འབྲེལ་མཛད་ཅེས་སི་ལ་སིར་པོ་ཁེ་ན་དོ་ལ་དགག་བྱ་མ་ས་ལ། ད་ཁྱེད་ཅག་ལྟ་ནང་ལྟོ་ཅི་ཟེར་ནང་ཟེར་ཏེ། འདི་ག་ང་ནི་སྡུག་ཅག་མེན་ད་དགག་སེ་མོ་ལེ། འོ་དོ་ཙོགས་སི་ཨ་ཟུག་མཛད་དེ་ལུས་འབྲེལ་མཛད་དེ་ནང་དེ་ནས་དེ་མཛད་ཅེས་སི་དོན་དག་པོ། དེ་ནས་འོ་དེ་ང་ཏང་བལ་པོའི་ཆོས་འཛོམས་ཟེར་མཁན་པོ། དེ་ནས་ཁོང་ཡང་སྐལ་ལྡན་ནི་ཁེ་ན་བུ་མོ་ནང་དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་ནང་མཉམ་པོ་སྐུ་ཐོག་ཚང་མ་ལ་ཕར་ལ་ལེན་ཡོད་མཁན། བླ་མ་སློབ་མའི་ཁེ་ན་འབྲེལ་ཡོད་མཁན། དེ་ནས་ཁོ་ཁེ་ན་ཆོས་སི་ཕྱོགས་ལ་བཏང་ཅེས་ནང་དེ་ནས་ཁོང་ཆོས་སི་ཆོས་སྒོ་སྟོན་ཅེས་སི་ཁེ་ན་དུས་ལ་བབ་པ་སང་ན། དེ་ནས་འོ་དེ་མི་ཚང་མ་ཡོད་དེ་ནི་སང་ཁེ་ན། དེ་ནས་ལུས་འབྲེལ་པོ་མཛད་དེ་བཞུགས་ཤེས་པོ་ཁེ་ན། འོ་དེ་མི་གཞན་མེད་ཅིག་ཅིག་ན་མཉམ་པོ་ཁེ་ན་ལུས་འབྲེལ་སྔན་ལ་ཆ་མཁན་པོའི་དེ་བག་ཆགས་པོ་ཁེ་ན་ང་ཏང་ཁེ་ན་གིལ་ཊི་ཀོན་ཤས་ཟེར་ཆ་མེད་ན། ག་ཁེ་ན་ཁོའི་ཆོས་སི་ལམ་ཡིན་ན་ཁེ་ན་བུ་མོ་ལ་དགག་བྱ་ཡོང་ཅེས་སི་ཨ་ཟུག་ཡོད་པ་སང་ན་དེའོ་མེད་མཁན་ཅོ་ཅེས་ན་དེ་སྒྲིབ་པ་དག་ཅེས། དེ་གལ་ཏེ་ཁེ་ན་སུ་དར་ཆ་ཅེས་སྒྲིབ་པ་དག་ཅེས་སི་ཕི་ཡ། དེ་ནས་ཁོ་ཁྲེལ་བཅུག་སེ་ནང་འོ་དེ་ཨ་ཟུག་ཁྲེལ་ཅེས་པའི་ཀ་ན་ཁོང་ཁེ་ན་སྒྲིབ་པ་དག་བཅུག་ས་ལེ། དེ་སྟིང་ན་དེ་ནས་ཁོང་ཆོས་ལ་བཅུག་ཟ་དེ་ཁོང་ཆོས་སི་ཆོས་སྒོ་སྟོན་ན་ད་སྐྱག་ཞུས་སེ། དེ་སྔན་མ་ཨ་ཟུག་པིན་ན་ང་ཏང་ཁག་29པིན་ན་ཞུས་པིན། ད་དེ་སྟིང་ན་དེ་ནས་ད་དེ་ཙ་ན་ཁེ་ན་འོ་དེ་བོད་ལ་ཁེ་ན་མ་སྐད་གྲགས་ཡོད་ཀྱང་ངེ་ན་ཡམ་དོན་ན་ཁེ་ན་སུ་འགྲུལ་མཁན་ཡོང་མཁན་ང་ཏང་ད་ཚུལ་དྲིས་ན། དེ་ནས་ཅི་ལིས་སྒང་ང་ནི་དེ་ནས་བོད་ན་མ་བླ་མ་ཁྱད་དུ་འཕགས་པའི་མ་བླ་མ་སྐད་གྲགས་ཤིག་བྱིན་ཅན་ཞིག་བླ་མའི་ཁེ་ན་ར་ལུང་དགོན་པ་ན་ཁེ་ན་བོད་ལ་ཕེབས་འདུག་ལོ། འདི་འབྲུག་ཡུལ་ལ་ཕེབས་འདུག་ལོ། ཅི་ལིས་སྒང་ང་བླ་མའི་མཚན་ལ་ཅི་ཞུ་བ་ནོག་ལོ་ཟེར་ན། དེ་ནས་ང་ཏང་ངག་དབང་ཆོས་ཀྱི་རྒྱལ་པོ་ར་ལུང་། ངག་དབང་ཆོས་ཀྱི་རྒྱལ་པོ་ར་ལུང་དགོན་པ་ན་ཕེབས་འདུག་ཡོད་པ། ད་ར་ལུང་དགོན་པ་ཁེ་ན་ང་ཏང་ཐུག་གི་ཡོད་ན། རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཁོང་རང་གཙང་ཕྱོགས་ལ་སྔན་ལ་ལྟམས་སེ་ངེ་ཁོང་ན་ར་ལུང་ཁེ་ན་ང་ཏང་འབྲུག་པ་བཀའ་བརྒྱུད་དེ་ཁེ་ན་གདན་ས། ག་ན་ཁེ་ན་ཁོང་ཆུང་ཙ་ན་ཁེ་ན་དགེ་ཚུལ་སྒྲུབ་པ་མཛད། དེ་ན་དགེ་སློང་སྒྲུབ་པ་མཛད། དེ་ཐི་ན་བན་ཅིག་ན་དགེ་སློང་སྡོམ་པ་ལོག་སེ་སལ། དེ་ནས་གསང་སྔགས་རྡོ་རྗེ་ཐེག་པའི་ལམ་མ་སྐྱོད་དེ་དེ་ནས་སྔགས་པ་མཛད་དེ། དེ་ནས་མ་ཧྲན་ཏེ་སྒྲུབ་པ་ཉམས་ལེན་མཛད་དེ་དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་ཁོ་རང་སངས་རྒྱས་དངོས། དེ་ནས་དེ་ཙམ་མཚན་གྲགས་རྫུ་འཕྲུལ་ཅན་ཁྱད་དུ་འཕགས་པའི་ཁེ་ན་གྲུབ་ཐོབ་གྱུར་མཁན་པོ་ཁེ་ན་ཁོང་ར་ལུང་དགོན་པའི་ཡིན་པ། ད་དེ་ལ་ཁེ་ན་དེ་ནས་ངག་དབང་ཆོས་ཀྱི་རྒྱལ་པོ་ཀ་ཕེབས་ན་ཁོང་ན་མཇལ་དགོས་ཤ་ར་ཐུགས་ལ་དགོངས་སེ། དེ་ནས་ཁོང་ད་དེ་ཀ་ན་བར་པ་ཟེར་ཙ་ན་ཁེ་ན་ཅི་ལིས་སྒང་ངོ་ལ་དེ་ནས་ཕེབས་ཤ་མཛད་ཀྱང་ཡིན་ན་ལེ། གཅིག། གཉིས་པ་ཁེ་ནང་ཅི་ལི་སྒང་ངོ་ལ་སྐྱོད་ཙ་ན་འོ་དེ་ཅི་ལི་སྒང་ངི་ལམ་ཅིག་ན་ཡིན་ན་དེ་ན་ཉེ་འཁོར་ན་ཡིན་ན་དེ་ནི་ཁོང་ངི་ད་གྲོགས་ཞུ་ན་དེ་ནི་ཆོས་སི་གྲོགས་ད་ཆོས་གྲོགས་སྐོ་ང་ཏང་དག་ས་ཅ་ཡུམ་ནམ་ས་ལོག་པ་ལ་སྔགས་པ་ངོ་ནི་མཁའ་འགྲོ་མའི་ཚུལ་ལ། དེ་ནས་དཔལ་བཟང་བུ་ཁྲིད་གང་ལ་ཁེ་ན་ཁོང་གི་གདུང་སྲས་ཅིག་ཅིག་ཁེ་ན་དེ་ཡག་ལྟམས་སེ་མེད་ད་ངེད་ཅག་ཡི་དུ་ཡོད་ན་དཔལ་བཟང་བུ་ཁྲིད་པོ་ལྕམ་པོ་སྐྱོད། དེ་ནས་སྲས་སི་མི་ཡ་ཚེ་དབང་བསྟན་འཛིན་ག་ཁེ་ན་སྟིང་ན་ཡོང་ཆ་ཆ་ནས་དུས་སི་ན་ཁེ་ན་དེ་ནས་འབྲུག་ཡུལ་ལ་འབྲུག་པའི་བསྟན་པ་མ་ཚད་དེ་སངས་རྒྱས་ཀྱི་བསྟན་པ་རྐྱང་ཆ་སི་ན་ཁེ་ན་མ་ཕྱག་ལས་རང་ཤན་མཛད་མཁན་ཡང་སྐྱེས་བུ་དམ་པའི་ཁེ་ན་ཕེབས་སྐག་ཞུ་ལུགས་འོ་དེ་ཚེ་དབང་བསྟན་འཛིན་ཞུ་མཁན་འབྲུག་པ་ཀུན་ལེགས་དང་ང་ཏང་དཔལ་བཟང་བུ་ཁྲིད་གཉིས་ཀྱི་གཞུང་ང་སྲས་ཤིག་འཁྲུངས་མཁན་པོ། དེའུ་ནང་ཐུག་གོ་ཤ་རག་ད་དཔལ་བཟང་བུ་ཁྲིད་ནང་ཐུག་ཆ་རག་སྲས་པོ་ནང་ཐུག་ཆ་རག་ཆར་གོ་ཤ་རག་ཐུག་ལ་རུང་སེ། དེ་དེའུ་ལ་ཕེབས་པ་སང་ན། དེ་ནས་ཁོང་ཅི་ལི་སྒང་ང་སླེབས། ཅི་ལི་སྒང་ང་སླེབས་ཙ་ན་དེ་ཙ་ན་བདེན་པའི་ཨེ་ནས་བོད་ན་ར་ལུང་དགོན་པ་ན་ཁེ་ན་དེ་ནས་དག་སའི་བླ་མ་མ་རྩ་ཅན་དེ་ནས་ངག་དབང་ཆོས་ཀྱི་རྒྱལ་པོ། ངག་དབང་ཆོས་ཀྱི་རྒྱལ་པོ་ཁེ་ན་ཕེབས་སེ་བཞུགས་སེ་ཀྱག། དེ་ནས་དེ་ཀ་ཁོང་ཞབས་གྲྭ་ཀུན་ནང་མཉམ་པོ་མཇལ་བ། ཞབས་གྲྭ་ཀུན་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་མཇལ། ཁོང་ཧྲན་ཏེ་མ་ཐད། དེ་ནས་ཁོང་གི་ཕར་ཚུར་སྐད་ཆ་དྲི་ཡ་མཛད། ཉེ་རང་གར་གར་སྐྱོད་པིན། གར་གར་བཞུགས་པིན། ཅི་མཛད་པིན། དེ་ནས་ཁོང་ང་ཁེ་ན་གསོལ་ཇ་ཕུལ། དོན་ཐང་ཕུལ། བཀུར་སྟི་མ་རྒྱལ་ལ་མཛད་འདུག། འོ་དེ་ངག་དབང་ཆོས་ཀྱི་རྒྱལ་པོའི་ཞབས་གྲྭ་ད་དགེ་སློང་རེ་དེ་ཏོང་ལས་བཞུགས་ཐིག་འདུག་པ། དེ་ཟ་དེ་སྟིང་ན་དེ་ནས་རང་བཞིན་ཡང་ཁེ་ན་ཅི་ལི་སྒང་པ་ཚང་མ་ཁེ་ན་དེ་ནས་ངག་དབང་ཆོས་ཀྱི་རྒྱལ་པོ་ཁེ་ན་མ་གདན་སུ་རྒྱལ་ལ་ཞུ་ཆ་ན་དེ་ནས་ཁོང་མ་བླ་མ་སྐད་གྲགས་བྱིན་ཅན་བཞུགས་པ་དད་པ་ན་དམ་ཚིག་མ་རྒྱལ་ལ་ཡོད་དེ། དེ་ནས་ངག་དབང་ཡོད་པ་ཚང་ན་དེ་ནས་དེ་ཀ་ད་ཞབས་གྲྭ་ཀུན་ནང་ཅིག་གྲྭ་རེ་ས་ལེ་ཕར་ཚུར་སྣ་ཚུར་རེ་ཤད། དེ་ནས་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་སི་ཁེ་ན་འབྲུག་ཡུལ་ནང་དེ་ཚང་མ་ཁོང་འགྲོ་བ་སེམས་ཅན་གྱི་འགྲོ་དོན་ག་ཟུག་ཞིག་སྒྲུབ་ཅི་སྐྱོད་ག་སྐྱོད་དེ་སྐོར་ལ་ཞིབ་གསལ་སལ་ལ་མཛད། དེ་ནས་ཨ་ན་ཁེ་ན་བོད་ན་ར་ལུང་ནང་དེ་ཚང་མའི་ཕྱོགས་ན་ཁེ་ན་ད་སུ་ཅི་འདུག་དེ་སྐོར་ལ་ཁེ་ན་ངག་དབང་ཆོས་ཀྱི་རྒྱལ་པོའི་ཞབས་གྲྭ་ཚང་མ་གསུང་བ་མཛད། འོ་དེ་ཀ་ཁེ་ན་རྒ་རྒ་སྐྱིད་སྐྱིད་ནང་མ་སྐྱིད་པོ་མཛད། ཨེ་ནས་དེ་སྟིང་ན་ད་ངག་དབང་ཆོས་ཀྱི་རྒྱལ་པོ་ནང་མཇལ་ལ་སྐྱོད། མཇལ་ལ་སྐྱོད་པ་དེ་ནས་གཉིས་ཀ་ཁེ་ན་མ་ཞལ་ལྟ་མང་པོ་སལ། དེ་ནས་ར་ལུང་གི་སྐོར་ཡང་ངག་དབང་ཆོས་ཀྱི་རྒྱལ་པོ་གསུང་བ་མཛད། དེ་ནས་ཁོང་དྲི་ཡ་མཛད། ཡ་ད་འབྲུག་སྐྱོན་ནང་ཁེ་ན་མང་པོ་སོང་། འབྲུག་ཡུལ་ལ་སོང་སེ། དེ་ནས་ཁྱེད་རང་མཛད་པ་འཕྲིན་ལས་རྒྱལ་ལ་ཡོང་ས། ཆ་ལ་ཆོ་ལེ་ཆ་གཏམ་རྐྱང་ཟེར་འདུག་སུ་ན་ལ་རེ་ཡང་བཅོས་པིན། དོན་དག་རེ་འགྲུབ་བ་མ་འགྲུབ། མོ་རེ་སུ་ན་མོ་རེ་ནི་ཁོང་ཁེ་ན་དེ་ཞལ་ལྟ་རྒྱལ་ལ་མཛད་དེ་ཞལ་ལྟ་མཛད་དེ། དེ་ནས་ད་ང་ཁྱེད་བླ་མ་ཁྱེད་ཕྱག་འཚལ་ཟེར་པ། དེ་ནས་ཁྱེད་རང་གར་ཁྱེད་ད་གར་འདུག་ཟེར་པ། ད་ཁྱེད་ཆོས་འཛོམས་ཟེར་མཁན་ཅིག་འདི་ག་ངས་ཤེས་མཁན་ཅིག་ཡོད། དེ་ནས་དགོངས་འདི་ཡ་ཟུག་པ་ཁོ་ངའི་མཛའ་མོ་ད་འདི་ག་ང་འདུག་གེ་ཕྱག་འཚལ་ཟེར་པ་ཅིག། ད་ཁྱེད་རང་ཨ་འཛོམས་ན་བ་འཛོམས་ན་དེ་ན་ཨ་ཅེ་རྐྱང་མེ་ནས་མི་ཚ་ཁྱེད་རང་ཁོ་སྒྲུབ་ཡོན། ཡ་ཡ་ཨེ་ནས་འགྲིག་རག་ད། ང་ནི་ཐོ་ར་ལ་འདི་ག་ད་ཅི་ལི་སྒང་པ་ཚང་མ་འདི་ག་ཨ་ཟུག་གོ་ཚེ་དབང་གཏོང་ཟེར་རེ་མ་ན་ཨུ་ཚུགས་ཞུས་སེ་མ་ན་མ་ཡིན། ང་འདི་ག་ཚེ་དབང་ཅིག་བཏང་ཆ་མོལ་ལ་མཛད་པ། ཡ་ཡ་ཡག་ཡག་མོལ་ལ་མཛད་ཀྱག། མ་རྒྱལ་ལ་རག་བླ་མ་མཁྱེན། ཡང་ཚེ་དབང་སལ། དེ་ཨ་ཟུག་པོ་སྒྲུབ་ཆུ་བཏང་ང་ལ་ང་སླེབས་ཡིན་ཕྱག་འཚལ། མ་ན་སྒྲུབ་ཆུ་བཏང་ང་ལ་ང་སླེབས་ཡིན་ཡ་མ་ན། ཉེ་རང་ཚེ་དབང་པོ་འགོ་ཟུག་མཛད། སྒྲུབ་ཆུ་བཏང་ང་ལ་མ་ན་ང་སླེབས་ཡིན་མ་ན། ཟེར་ཀྱག་ཉེ་རང་ཡི་འབྲུག་པ་ཀུན་ལེགས་སི། དེ་ནས་ཡ་ཡ་ཡ་ད། ཁྱེད་རང་སྒྲུབ་ཆུ་མ་བཏང་ནང་ཆ་ང་སྒྲུབ་ཆུ་བཏང་ཡན་ཆ་རག་པ་མོལ་པ། མེན་མེན་མ་སྒྲུབ་ཆུ་བཏང་ང་ཡོང་མོལ། དེ་ཡ་ཟེར་ནང་དེ་ཀ་ན་བཞེངས་སེ་ནང་སྐྱོད། སྐྱོད་དེ་ནང་ཨ་ཟུག་ཡི་ག་ཨ་འཛོམས་ཡི་ག་ཡིན་ཐིག་ཡོད་ད། འོ་དེ་ཁོང་ཨ་ཟུག་ཞིག་ག་ཁོང་བྲང་ས་བཞུགས་འདུག་པ། དེ་ན་ཡིན་ནོ་ན། སྲས་མོ་ཨ་འཛོམས། སྲས་མོ་ཨ་འཛོམས་ཡི་ག་ཁྱེད་བྲང་ས་བཞུགས། དེ་ཐོ་ར་ཟུག་པོ་ལ་ད་སྔ་ཏོག་ག་མི་ཚང་མ་གཟབ་སྤྲོད་བཏང་སེ་ད་མ་ན་སྐྱེ་ལ་ཅོ་སེ་བུ་ཚ་བུ་མོ་ཕོ་གསུམ་མོ་གསུམ་ཕྲུ་གུ་ཕྱི་མི། རབ་བྱུང་དགེ་ཚུལ་མ་དགེ་སློང་མ་སག་ཞི་བདེ་དེ་ཞ་ར་ལ་གཅིག་ཏིང་གཅིག་ནི་མི་ནོན་ནི་ནི་སྐུལ་ནི་ཁྱེར་རེད་ཀྱང་ཉེ་རང་ལེ་གར་ཆེད་ཟེར་པ། ངག་དབང་ཆོས་ཀྱི་རྒྱལ་པོ་ཁྱེད་ནང་ཨ་ཟུག་སལ་ཆན་འདི་རུ་ཁྱེད་ནང་ཚེ་དབང་སལ་ཆན་ཅི་པ་སེན་སྐྱོད་ད་མེད་ད་ཉེ་རང་ཟེར་པ་ཅིག་ཡ་ད་ངའང་ལྷེ་བུག་ལྷེ་བུག་ད་སྒྲུབ་ཆུ་ད་ང་ཡོང་བ་རེ་ཁྱེད་ཅག་འགྲུལ་ཅིག་མོལ། དེ་ནས་མ་མི་མང་པོ་ཚོགས་སེ་དེ་ནས་ངག་དབང་ཆོས་ཀྱི་རྒྱལ་པོ་ཁྲི་ཡ་བཞུགས་སེ་དེ་ནས་འདི་ད་ཚེ་དབང་སལ་ཆ་སི་ཚིར་ཁ་འགོ་འཛུགས་བཅོས་ནི་ཡ། དེ་ད་དེ་ན་འབྲུག་པ་ཀུན་ལེགས་ཀྱི་ན་སླེབས་ཀྱི་ན་ལེ། ད་དེ་ཞག་མ་ན་དེ་ནས་མ་ན་པད་ཡང་མ་ན་ཅི་ཚང་མ་ཁོང་རང་ག་ཟུག་ཚིར་གྱི་ཀ་སྔ་ལ་བོད་ནང་དེ་རྒྱ་གར་ཁག་ཅན་ཀུན་ལ་ཁེ་ནང་ཁོང་འགྲུལ་ལེ་དེ་ན་ཚིར་བོ་ཡོད། དེ་ནས་མདའ་ནང་གཞུ་བསྣམས། དེ་ནས་འོ་དེ་དེ་ཕྱག་གཡས་པ་ལ་ཁེ་ནང་དེ་ཁྱི་ནང་ལུག་པོ་ཁྲིད་ལ་མཛད་དེ། ཕྱག་གཡོན་མ་ལ་དེ་ནས་སྲས་མོ་ཨ་འཛོམས། ད་ཁོང་ངི་མཛའ་མོ་ཙོགས་པོ་ནོག་པ་ཀ་ཀ་འགྲང་ས་འདུག་སོད་པིན། ད་སྲས་མོ་ཨ་འཛོམས་མ་ན་དྲག་ཟབ་བཏང་སེ་ངེ་ན་ལེ་མ་ན་དགུན་ལག་ལྟད་མོ་སྐོ་ནས་ད་སྐྱན་ཆ་ཨ་ལི་བཏགས་སེ་མ་ན་ཅང་གལ་ཟབ་སེ་ཁེ་ནང་སྲས་མོ་ཨ་འཛོམས་པོ་གཡས་པ་ཕྱོགས་སེ་ལག་པ་ལ་འཐམས་སེ་དེ་ཁྱི་ནང་ང་ཟུག་གི་ལུག་པོ་གཉིས་ཀ་ལྕགས་ཐག་ཅིག་བཏགས་སོད་ནང་ཅིག་བཏགས་སོད་ནང་གཡོན་མ་ལ་བསྣམས་སེ་མདའ་ནང་གཞུ་ནང་དེ་གང་མ་ཤང་ཀ་བཏང་སེ་ཁུར་རེ། ད་དེ་ནས་སྐྱོད་ཀྱག་པོ་དེ་དེ་ཨ་ཟུག་བཏང་སེ་ཀ་ངག་དབང་ཆོས་ཀྱི་རྒྱལ་པོའི་ཁེ་ནང་དེ་ཅི་ཟ་མ་ད་ཚེ་དབང་སལ་སེ་ཀ་དེ་ད་ཁེ་ནང་འོ་དེ་སྒྲུབ་ཆུ་སལ་ཆ་ལ་ད་ང་ཏང་ཚང་མའི་ལག་པའི་ཀ་ཆུ་ཏིག་ཏིག་ཏིག་རེ་སལ་ལ་མི་འདུག་ཨ་སྒྲུབ་ཆུ་དེའོ་སལ་ཆ་ལ་དུས་རན་ཡོད་པ་ད་ཅ་པོར་ཅ་པོར་ད་དེ་དགོས་པ་མེད། སྒྲུབ་ཆུ་ང་བཏང་ཆ་ཁོང་ཚང་མ་མ་ན། དེ་བུམ་པ་ནང་དེ་ཚང་མས་དགོས་པ་མེད། མ་ན་ང་འདི་ན་སྒྲུབ་ཆུ་ཁྱོང་ཚར་ཡོད་ཡ། མ་ན་ང་བཏང་ཆ་ད་ངག་དབང་ཆོས་ཀྱི་རྒྱལ་པོ་ཁོང་རང་ཞུས་ང་སྒྲུབ་ཆུ་བཏང་ང་སླེབས་འུག་ཟེར་རེ། སྒྲུབ་ཆུ་ང་བཏང་ཆ་ཟེར་པ་ཅིག་དེ་ཀ་ལུག་པོ་ནང་ཁྱི་གཉིས་ཀའང་ཕུད། དེ་ནས་དེ་མདའ་གཞུ་གཉིས་ཀའང་ཕབས། དེ་ནས་སྲས་མོ་ཨ་འཛོམས་པོ་ལག་པ་ན་ཕུད། དེ་ནས་འདི་ཨ་ཟུག་པོ་ལ་སྐེད་པ་ན་ཐུར་ལ་ཨང་རག་ཅིག་བསྣམས་སེ་ཡོད་དེ་འདུག་ད་ག་ད་དེ་རྡོ་ཏིག་ཙོགས་ཤིག་ཟེར་ཡིན་དེ་འདུག་པ། ཨང་རག་ཟེར་ན་ཨང་རག་དེའོ་སང་སྟེགས་སེ་ནང་ཁོང་རི་ཕྱག་མཚན་པོ་ལག་པ་ལ་འཐམས་སེ་གཞུང་པོ་ན་འཐམས་སེ་ནང་ཡ་དེ་ན་ཚེ་རི་ཀ་ཡེ་ནས་མེད་ན་ལག་པ་རྐྱོང་ཟེར་པ་ཅིག་སྒྲུབ་ཆུ་བཏང་ལ་ལག་པ་རྐྱང་ཀ་པོ་གང་མེད་ཀ་ཆབ་གསང་ཏིག་ཏིག་ཏེ་ནི་མ་ན་མགོ་ན་རྒྱུག་མ་ན་ཏེ་གང་མ་ལ་ཆབ་གསང་ས་ལུག་ཡིན་ན་ལེ་སྒྲུབ་ཆུ་ཡིན་ཟེར་ནི། ངག་དབང་ཆོས་ཀྱི་རྒྱལ་པོ་ནི་ཅང་ཞུ་བ་ཉན་ན་མི་འདུག་མ་ན་ད་ཁོ་དུག་བླ་མ་ཆེན་མོ་ཡིན་མཁན། དེ་ན་འབྲུག་པ་ཀུན་ལེགས་སི་ན་ཁོ་ཅི་གཏོང་ཞིག་ཡོད་ཐིག་འདུག་པ་ཉེ་ན་ལེ། བླ་མ་ཆེན་མོ་ངུ་ལ་ཁེ་ན་ཅང་ཞུ་བ་མི་ཉན་ཅ་ཞིག་ཁོང་མཁྱེན་ཐིག་འདུག་དུ་ཅིན་ཟེར་མཁན་པོ། དེ་ཁོང་གཟིགས་སེ་བཞུགས་ཤག་མེད་ན་དུ་མ་ཆོ་ཅི་ཅོས་སེ་ཁྱེད་རང་སྨྱོ་སེ་མེད་ན་དུ་ཅང་མོ་ལ་མཛད་ད་མི་འདུག་མ་ན། མ་ན་བཞུགས་འདུག་ཨ་ཀ་ཁྲི་ཀ་བཞུགས་སེ་ཡ་ལིན་བཞུགས་ཤག་མེད་ན། དེ་སྒྲུབ་ཆུ་ཁོང་བཏང་འདུག་ཡ་ལེ་དང་མ་ན། ཁོང་རི་ཕྱག་མཚན་པོ་ལག་པ་ལ་བསྣམས་སེ། གཞུང་བོ་ལ་འཐམས་སེ་ལོ་པ་དང་། ལོ་བཏང་སེ་རེ་ཏིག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 ་ཆབ་གསང་ས་ལི་ནི་ཏེ་ལག་པ་རྐྱང་ཀ་གང་མ་ཏན་ཏན་ཁེས་པ། ཏེ་ན་མ་ན་མང་ཚད་པོ་ནི། ཏེ་ནི་ད་ཁོ་རྣལ་འབྱོར་གྱི་དབང་ཕྱུག་ཆེན་པོ་ནོག་མཐུ་དང་རྫུ་འཕྲུལ་ཅན་ནི་ནོག་ཁོང་ཨ་སི་རི་སངས་རྒྱས་ངོ་ཟིན་ནོག་ཁོང་གི་མཛད་པ་འཕྲིན་ལས་ཤིག་ཅི་མཛད་དེ་ནང་སེམས་ཅན་ལ་འགྲོ་དོན་ཅིག་ཕན་ཐོགས་ཤ་ཤི་ཡོད་དེ་མེད་མཛད་ཅ་མེད་ནོག་མོ་ཟེར་ནང་། ཁྱེད་ན་བཏང་སེ་མིག་ས་ཟུག་པ་རུ་ངེ་རང་ལེ། འོ་དེ་ན་ཅི་རི་ཟུག་ལེ་འོ་ལེ་ཅི་རི་སྒང་ངི་ཡང་དེ་རྡོ་གི་ལུང་པའི་ཅིག་ཅིག་ཡིན་ན་མི་མ་གྱོང་པོ་ཡོང་འདུག་ངེ་རང་ལེ་ཡང་། དེ་འོན་ཁྱེད་ན་ཡང་འབྲུག་པ་ཀུན་ལེགས་ལ་མ་དད་པ་མེད་མཁན་ནང་མི་ཡང་ཁ་དྲག་པ་རིག་ནང་ཁོང་ཡུལ་རིགས་ཤིག་ཡོང་བ་གྱོང་པ་རིག་འོ་དེ་རིགས་ཤིག་ཡོང་འདུག་པ་དེ་ཚང་མ་དུ་སྒྲུབ་ཆུ་མེན་ཁོ་སྨྱོན་པའི་ཁྱེད་ན་དུ་ཁྱེད་ན་སྦྱིན་པ་ཡིན། ཁོའི་ཆབ་གསང་ཡིན། ཨད་རྐུན་མ་ཟེར་མ་ན་སེ་ཀ་འཕངས་སེ་ལག་པ་ཚང་མ་ཟུ་བ་ཕི་རུག་ངེ་རང་ལེ། འོ་ཙོགས་མི་སྣ་གཉིས་ཡོང་འདུག་མང་ཚད་པོ་ཁྱེད་ན་སྒྲུབ་ཆུའི་ཚུལ་ལ་ཁྱེད་ན་དད་པ་ཅོས་སེ་ཁྱེད་ན་བཏང་འདུག་མིག་ས་སྐུར། འོ་དེ་བན་ཅི་འཕངས་སེ་ཁྱེད་ན་ལག་པ་ཚང་མ་བཀྲུས་འདུག་ད་དེ་སྒྲུབ་སྨྱོན་པོ་ཁྱེད་ན་ལག་པའི་ཀ་ཁྱེད་ན་ཆབ་གསང་བཏང་ཟེར་རེ་ནི། དེ་ནས་འོ་དེ་ཨ་ཟུག་གོ་ག་འོ་ནི་ཁྱེད་ན་སྐྱེ་ཀ་བཏང་སེ་ཁྱེད་ན་མིག་ལྷང་མཁན་ཚང་མ་ལ་དེ་ནས་དངོས་གྲུབ་རེ་རེ་མ་ན་ཐོབ་འདུག་ངེ་རང་ལེ་མ་ན། སུ་བ་ཁྱེད་ན་ནོར་རི་དངོས་གྲུབ་ནང་སུ་བ་ཁྱེད་ན་བདེ་བའི་དངོས་གྲུབ་སུ་བ་ཁྱེད་ན་ཕྲུ་གུ་མེད་མཁན་ལ་བུའི་དངོས་གྲུབ། དེ་ནས་དེ་ཟུག་དེ་དབང་པོ་མ་ཚང་མཁན་ལ་དབང་པོའི་དངོས་གྲུབ། མིག་མ་ན་མ་མཐོང་མཁན་ལ་མིག་ལྟ་བའི་དངོས་གྲུབ། རྣམ་ཅོག་ན་མ་ཚོར་མཁན་མ་ལ་དངོས་གྲུབ་རེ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 ་རྒྱ་ནས་ཀ་ཐོབ་ཡིན་ཆབ་ཚང་མ་ལ། དེ་ནས་འོ་དེ་དེ་ད་ལྟ་མ་ཆུ་བ་ཁྱེད་ན་སེ་ཀ་འཕང་མཁན་ལག་པ་ཕི་མཁན་ངུན་ལ། དེ་ན་བཟོ་ཅང་ཨ་ཟུག་ཞིག་ཆ་མི་འདུག་པ། འོ་དེ་ལུང་པ་ཁུ་རི་ན་ཁྱེད་ན་མ་ན་འོ་དེ་རྣལ་འབྱོར་གྱི་དབང་ཕྱུག་ཆེན་པོས་ཁྱེད་ན་དེ་ནས་སྒྲུབ་ཆུ་ས་འཕངས་སེ་ལག་པ་བཀྲུས་ཏེ་སྒྲུབ་སྨྱོན་ནི་སྦྱིན་བཏང་ཟེར་མཁན་ངུན་ལ། དེ་ནས་འོ་དེ་ཡུལ་བོ་ལ་ཁྱེད་ན་མ་ཆུར་ཁོན་ཅིག་ལུས་ས་ནོག་ལོ་ངེ་ན་དེ་རིང་ཚག་པ། འོ་དེ་ཟེར་འདུག་ཅི་རི། ཅི་ལི་སྒང་། ཅི་ལི་པམ་ཟེར་འདུག་པ། ཅི་ལི་པམ་ཟེར་མཁན་ནི་ཚོར་བ་ད་ག་ཅི་ལི་སྒང་ཅི་ལི་པམ་ཟེར་མཁན་པོ་གཅིག་གཅིག་ཡིན་མིན་ན་ཅི། འོ་དོ་འདི་ན་ཞུས་སེ་འདུག་ཡ་ལེ། དེ་ནས་འོ་དོ་ཛ་དེ་སྟིང་པོ་ན་ཨེ་ནས་ཅི་ཛ་འདུག་ད། དེ་ནས་ད་ངག་དབང་ཆོས་ཀྱི་རྒྱལ་པོ་ཨ་ན་ཁོ་སལ་འདུག་ཡིན་ན་ལེ། དེ་ཚེ་དབང་པོ། སལ་ལི་ནི་དེ་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་འོ་དེ་དེ་གཞུང་ཡ་སོང་སེ་ནང་། ད་སྲས་མོ་ཨ་འཛོམས་ཁྱོངས་སེ། ཨེ་ནས་དེ་ཁྱི་ནང་དེ་སྐད་ཆ་ཀ་ཕུད་དེ་ནང་། དེ་ཡ་ད་ཡུ་ནང་དེ་ཡང་སྐད་ཤང་ཀ་བཏང་སེ་ནང་། ད་སྲས་མོ་ཨ་འཛོམས་མ་པད། དེ་ཚང་མ་ལ་ཁ་ལྷ་ནི་ནི་གི་ད་ནུ་མ་ཚང་མ་ལག་པ་འཐམས་སེ་ཉེ་ནི་གི་དེ་བེ་ནི། མ་ནི་ཐད་པ་རན་པ་བེན་འདུག་འདུག་ཡ་ལེ། འདུག་པ་ད་འོ་དེ་དེ་ཅི་ལི་པམ་ནང་དེ་ཁ་ཅི་ཡ་ནི་པད་ཧྲོང་འདུག་མ་ན་དེ་སྒྲུབ་སྨྱོན་པ་མ་ན་ཅི་བ་སེ་ནོག་མ་ན་མོ་ལེ། ཡ་དེ་ནས་ཨ་ན་ཁོ་བླ་མ་ངག་དབང་རྒྱལ་པོ་ནི་ཅང་གསུང་བ་མཛད་ད་མི་འདུག་དེ་ནས་དེ་ཚང་མ་དེ་བེ་ནི་ད་དེ་ན་ཨ་ཟུག་པོ་ཆོད་འདུག་ཉེ་རང་ལེ། དེ་ཚེ་དབང་པོ་ཆོད་འདུག་ཡ་ལེ། དོ་ཆོད་དེ་སྟིང་པོ་ན་ཨེ་ནི་འོ་དེ་ན་རྒད་པོ་ཅིག་ཅིག་ཡོང་འདུག་ཉེ་རང་རྒད་པོ་སྲིད་ཐར་རྒྱལ་པོ་ལོ་མིང་པོ་ལ། རྒད་པོ་སྲིད་ཐར་རྒྱལ་པོ་དེ་ནི་དེ་ཀ་བཞེངས་སེ་ཨེ་ནི་འབྲུག་པ་ཀུན་ལེགས་ལ་མོ་འདུག་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་མཁྱེན། ད་ཉེ་རང་འདི་ཆོས་སལ་མཁན་ནི་གཞུང་པོ་ལ་ཉི་མའི་དཀྱིལ་ལ་མཁྱེན་ནང་སྲས་མོ་ཨ་འཛོམས་མ་ད་ཅི་ད་དེ་འདི་ཚང་མ་མ་ན་དེ་ཞལ་ལྷན་ཆ་ནང་ཁོང་གི་འདི་ཚང་མ་ཉེ་ཆ་ནང་དེ་བས་སེ་ཡོད་པ་ཅིག་གི་ཉེ་རང་ནི་གི་ད་མི་ཚང་མ་མཁྱེན་ནང་ཉེ་རི་ཀ་དད་པ་ནང་དམ་ཚིག་ལོག་བསམ་སེ་ནོག་ཡིན་ནའང་ང་ཅག་ཚང་མའི་སེམས་སི་ན་མཁྱེན་ནང་ང་ཅག་པ་ད་རྣལ་འབྱོར་གྱི་དབང་ཕྱུག་ཆེན་པོ་ཉེ་རང་མཁྱེན་ནང་སུ་བཞུགས་སེ་ཟེར་མཁན་པོ། ཉེ་རང་ཅི་ཕི་ཡ་འདི་ཚང་མ་མཛད་ཟེར་མཁན་པོ། ཉེ་རང་ཅི་མཛད་ན་མཛད་ཉེ་རི་ཀ་དད་པ་མ་ན་ལོག་ཅན་མི་འདུག་ཡིན་ནའང་འདི་ན་དད་པ་ཁ་ཅིག་ཡ་མཁྱེན་ན་མེད་མཁན་ནང་ཡོད་ཐིག་འདུག་དེ་འོན་ལ་མཁྱེན་ན་དད་པ་དམ་ཚིག་ལོག་ཅ་ཟེར་ནོག་དེ་ནས་ང་ཅག་ག་འོན་ལ་ཉེ་རི་ཀ་སྔར་ལ་དད་པ་དེ་འོ་སླར་དུ་ཡང་དད་པ་སྐྱེ་ཅ་ཟེར་ཕི་ཡ་དད་པ་མང་ང་བརྟན་པོ་ཆ་ཅ་ཟེར་ཕི་ཡ། ད་ཉེ་རང་ཞིག་ཆོས་ཤིག་གསུང་བ་མཛད་འདི་མཇུག་པའི་ཀ་ཕྱག་འཚལ་ཞུ་སེ་ཁོང་རྒད་པོ་ཞུ་བ་ཕུལ་འདུག་ཉེ་རང་ལེ། ཕུལ་པ་སང་ན་དེ་ནས་ད་འབྲུག་པ་ཀུན་ལེགས་སི་ཟེར། ཡོང་ཡོང་གསུང་ན་ཟེར་འདི་སྐད་ཅེས་སྐུལ་ལོ། ཡ་ཡ་ཁྲིག་རག་ཁྲིག་རག་མོ་ལེ་འདི་ཟུག་མོ་ལ་ད་འདུག་ཨོཾ་དང་ཨིན་པའི་མ་ཎི་པདྨེ་ཧཱུྃ། ཨང་ཨེ། མི་ཚོགས་ནི་འབྲུག་པ་ཀུན་ལེགས་ང་སྨྱོན་པ་ཟེར། ད་མི་མང་པོ་ནི་ང་འབྲུག་པ་ཀུན་ལེགས་ང་མཁྱེན་ན་སྨྱོན་པ་ཟེར་རེ་ཟེར་འདུག་མོ། སྨྱོ་བ་ཚོགས་དྲུག་གི་སྣང་བ་ལམ་དུ་ཁྱེར། འདི་སྨྱོན་སྨྱོན་ནི་འདི་ང་ཚོགས་དྲུག་གི་སྣང་བ་མཁྱེན་ན་སྣང་བ་ལམ་དུ་ཁྱེར། ཚོགས་དྲུག་ཟེར་ན་ངས་ང་བསམ་ན་ད་ཏན་ཏན་ཡིན་ན་མིན། ང་རང་བསམ་ཆ་པོ་ཁྱེར་ན་དེ་ནས་ད་མིག་གི་དབང་པོ། རྣ་བའི་དབང་པོ། སྣའི་དབང་པོ། ལྕེའི་དབང་པོ། དེ་ནས་ལུས་ཀྱི་དབང་པོ། ང་ད་ཚོར་ཆ། མིག་ན་ལྟ་ཆ། རྣ་མཆོག་ན་ཉན་ཆ། སྣ་ན་སྣུམ་ཆ། དེ་ནས་ལྕེ་ན་མྱང་ཆ། གཟུགས་པོ་ན་ཚོར་ཆ། དེ་ཚང་ཀ་ཁྱེར་ན་ལྔ་དོ་ནང་དེ་རྣམ་ཤེས་པོ་ཁྱེར་ན་ང་ད་ག་དེ་ཚང་མའི་ཀོག་ནི་ཟན་ཆོ་ག་རྣམ་ཤེས་པོ་དེ་དྲུག་པོ་ལ་མོལ་ལེ་ཡིན་ན་བསམ་ཆ་འདུག་དེ་ཚང་མ་ཁྱེར་ན་སྨྱོ་བ་ཚོགས་དྲུག་གི་སྨྱོ་བ་ཚོགས་དྲུག་གི་སྣང་བ་ལམ་དུ་ཁྱེར། ཁྱེར་ན་ཚོགས་དྲུག་གི་སྣང་བ་ཚང་མ་ཁྱེར་ན་ལམ་མ་གོ་ལེ་ཁྱེར་ན་སེམས་ཅན་གྱི་འགྲོ་དོན་བཅོ་ཉན་མཁན་པོ་ཁྱེར་ན་འབྲུག་པ་ཀུན་ལེགས་ཡིན་མོལ་ལེ་ཐིག་འདུག་ད་ནི། མི་ཚོགས་ནི་ཀུན་ལེགས་ང་རྗེ་སྦོམ་རྗེ་སྦོམ་ཟེར། མི་ཚང་མ་ནི་གི་ང་འབྲུག་པ་ཀུན་ལེགས་ལ་ད་དེ་ག་རུང་ས་ཡིན་ནང་དེ་ཁོང་རི་ཕྱག་མཚན་པོ་ཆེན་མོ་ལག་པ་ལ་ཁུར་རེ་དེ་ཁུར་རེ་རང་འགྲུལ་མཁན་ཟེར་རེ་ང་ཁྲེལ་ལེད་པ་མོལ་འདུག་རྗེ་སྦོམ་པ་ན་ཆུང་གི་བུ་མོའི་སྙིང་དུ་འདུག་ཡིན་ནའང་འོ་དེ་ང་ག་ཁུར་རེ་ལག་པ་ཐམས་ཅད་འདུག་མཁན་པོ་ཁྱེར་ན་ན་ཆུང་ཁོང་བའི་བུ་མོ་ཚང་མས་ཁྱེར་ན་སྙིང་ངི་ཕི་ཡ་ཁྱེར་ན་མ་སྡུག་པ་ཡིན་མོལ་ལ་མཛད་འདུག་བ་རེ་རིན་ཅན་ཡིན་ནོག་མ་ན། མི་ཚོགས་ནི་ཀུན་ལེགས་ང་འདོད་པ་ཡོད་མཁན་འདོད་པ་ཡོད་མཁན་མོལ་ལེ་ཟེར་འདུག་པ་ད། ང་ད་ལུས་འབྲེལ་ཅོ་ཅ་ལ་འདོད་པ་ཡོད་མཁན་འདོད་ཆགས་ཅན་ནི་མི་ཡིན་ནོག་འབྲུག་པ་ཀུན་ལེགས་ཁྱོད་ལ་དེ་ གྲུབ་ཐོབ་གཏུམ་སེ་དེ་བན་འདུག་ཅག་མེད་ན་ཨ་སི་ལི་ཁོ་ཁེ་ན་འདོད་ཆགས་ཡོད་དེ་ནོག། དེ་ཕི་ཡ་ཁེ་ན་བུ་མོ་ཚང་མ་ནང་མཉམ་པོ་སྦྱོར་བ་བཅོས་ནི་ལུས་འབྲེལ་བཅོས་འདུག་ལ་ནོག་ཟེར་རེ་ཟེར་རེ་འདུག་ག་ནོག་མོལ་ལེ་འདུག་པ་ཧ་ལེ། འདོད་ཆགས་འདོད་པ་གདུང་རྒྱུད་ཀྱི་སྲས་པོ་འཁྲུངས། ང་ཡོད་ཀ་ནི་དེ་འདོད་ཆགས་པོ་ཁེ་ན་ཙམ་ཅི་ཡ་བཅོས་ཀྱག་ང་བགེགས་མོལ་འདུག། དེ་ན་ཁེ་ན་དེ་ཙ་ན་ད་དེ་ཙ་ན་ཨ་ཟུག་ཡོད་མེད་ཀྱག་པ། ཕེ་མི་ལི་པི་ལ་ནིང་ཟེར་ཁན་ནང་ང་ཏང་ཕྲུ་གུ་ཆགས་མི་ཤུགས་ཆ་དེ་ཟུག་ཐག་མེད་ཀྱག་པ། དེ་ནང་ཁོང་ངི་མིང་གོ་ང་ཏང་དག་ས་ལྷ་ས་དེ་ནས་ཨ་ནེ་ཅོ་མེག་ཆུང་ངུ་ཅིག་ཅིག་ནང་དེ་ནས་ཨི་དཔལ་བཟང་བུ་ཁྲིད་གཉིས་ལ་ཁེ་ན་ཁོང་ཡོང་ཆ་ཆ་ནས་ཏུས་སི་ན་ཁེ་ན་ཁོང་བསྟན་པ་ཕན་ཆ་འདུག་བསམ་སེ་སྲས་གཉིས་མཛད་ཆ་མེད་ནས་ཕྲུ་གུ་ཅིག་ཅིག་མ་སྐྱེས་ཀྱག། དེ་དོན་དག་པོ་ཅི་སོང་། ཁོང་གི་ན་ཁེ་ན་ང་ཏང་ཕི་ཡ་ཁེ་ན་དེ་ཁོང་ལུས་འབྲེལ་མཛད་འདུག། འདོད་ཆགས་སྐྱོ་རུག་བསམ་ཆ་མེད་ནས་རང་བཞིན་ནི་ཁོ་རང་ཡང་ཧེ་སབ་ཀི་ཏབ་ཅིག་ཡོད་དེ་ཡིན་དེ་འདུག། ཡིན་ན་ཡ་ལེ་ང་ཏང་ཁེ་ན་ད་ང་ཏང་མགོ་ནག་པ་མི་ང་ཏང་ཙོགས་སི་མི་དེ་འདོད་ཆགས་ནང་ང་ཏང་ཁེ་ན་ང་ཏང་དེ་འདོད་ཆགས་ཤོ་ཟེར་ཏིག་ན་དེ་འདོད་ཆགས་ཤོ་ཀ་ནི་ཁེ་ན་སྤང་པོ་བིང་བྱུང་བ་ནོག་པ། ཕྲུ་གུ་ཁུ་ར་ནོག། ཕྲུ་གུ་ཙམ་ཞིག་ང་ཏང་ཕྲུ་གུ་ཕང་ཁན་ཕྲུ་གུ་སད་ཁན་ང་ཏང་ཙམ་ཞིག་དཔེ་འདུག་ལེ། རྣལ་འབྱོར་གྱི་དབང་ཕྱུག་ཆེན་པོ་ཁེ་ན་གཉིས་ལ་རང་རང་གདུང་རྒྱུད་སྤེལ་ཆ་ན་སྲས་ཡོང་ཆ་སི་ཕི་ཡ་ཁེ་ན་ཁོང་ཐུགས་ན་དགོངས་སེ་མཛད་ཆ་མེད་ནི། ཙམ་ཅིག་ཁོང་ཁེ་ན་ལུས་འབྲེལ་མཛད་ནང་ཁོང་ཁེ་ན་དེར་རྒྱབ་ན་ཁེ་ན་ལ་རྐུན་མའི་རྗེས་ཁེ་ན་བིང་ཁན་མ་ན་ཅིག་ཅིག་ཨ་ཟུག་ཤ་ཆ་མི་འདུག་བ་ཡིན་ན་ལེ། འོ་དེའོ་མོལ་ལེན་ཐེ་འདུག། གྱོ་དོད་པ་གདུང་རྒྱུད་ཀྱི་སྲས་པོ་འཁྲུངས། ག་ག་ཁེ་ན་ང་འདོད་པ་ན་མཉམ་པོ་ཁེ་ན་ང་སྒོ་སེ་ཅོས་མིན། དེ་ག་ཁེ་ན་གདུང་རྒྱུད་དི་སྲས་འཁྲུངས་ཤག་མེད་ནི། བ་ཀི་ཚང་མ་ན་མཉམ་པོ་འདོད་པ་ན་ནང་བཞིན་ཅོས་སེ་ཡིན་མེད་ཀྱག། ཁོ་འདོད་པ་ཡོད་མེད་ཀྱག་མ་ན། ཨ་དེ་འོ་དེ་དེ་སྐལ་བ་ཅན་ནི་བུ་མོ་ངུན་ལ་ཁེ་ན་ཆོས་སི་ཆོས་སྒོ་ཐོན་བཅུག་ཅན་ན་ཁོང་ཁེ་ན་སེམས་མི་གྲོལ་བཅུག་ཅན་ན། དེ་མེད་ནི་ཁོང་རང་ཁེ་ན་རང་བཞིན་ནི་འདོད་པ་ཡོད་དེ་མ་ན་མཛད་དེ་མེད་ཀྱག་ཨ་སི་ལི་ང་ཏང་ཙོགས་ལ། དེའོ་མོལ་ལ་མཛད་དེ་འདུག། མི་སོ་ནི་ཀུན་ལེགས་ང་སྐུ་གསུམ་སྐུ་གསུམ་ཟེར། སྐུ་གསུམ་པ་འཁོར་བའི་སྡུག་ཐག་གསུངས། ད་མི་ཚང་མ་ནི་གི་ད་འབྲུག་པ་ཀུན་ལེགས་ཁེ་ན་མེ་ཁེ་རྒན་པ་ཆུང་ངུན་ཆུང་ངུན་བཙལ་ཁན་ཡིན་ནོག་ཟེར་ཟེར། དེ་ཆུང་ངུན་ཆུང་ངུན་བཙལ་ཁན་ངུན་ལ་དེ་བཙལ་ལེ་འདུག་ཟེར་མེད་ང་མོལ་ལེ་འདུག་ཧ་ལེ། དེ་ལ་ཁེ་ན་ཅི་འདུག་ཟེར་འདུག། སྐུ་གསུམ་པ་འཁོར་བའི་སྡུག་ཐག་གསུངས། འཁོར་བའི་ནང་ཁེ་ན་སྡུག་བསྔལ་ལི་ནང་འཁོར་རེ་འདུག་ཁན་ནི་འོ་དེ་ཐག་པོ་ཁེ་ན་ཆུང་ངུན་ཅོས་མོལ། དོན་དག་པོ་ཁེ་ན་འཁོར་བའི་ནང་འཁྱམས་ཆ་སི་དེ་འཁོར་བའི་ནང་སྐྱེན་ཤིན་སྐྱེན་ཤིན་འདུག་ཁན་ནི་དེ་ཨ་ཟུག་པོ་བེས་པ་ཙོགས་སི་དེ་དུས་པོ་ནམ་ཚག་པ་འཁོར་བའི་ནང་འཁོར་འདུག་ཅན་དོ་ཐུང་ངུན་ཅོས་སེ་ཁེ་ན་སུ་དག་པ་མཁའ་སྤྱོད་ལ་ལམ་བཅུག་ཅ། སུ་འཇའ་ལུས་སྒྲུབ་བཅུག་ཅ། སུ་ཁེ་ན་ཆོས་སི་ཆོས་སྒོ་ཐོན་བཅུག་ཅ། དེ་ཕི་ཡ་ཁེ་ན་ང་འོ་དེ་ཆུང་ངུན་ཆུང་ངུན་བཙལ་ལེ་མོལ་ལ་མོལ་ལ་མཛད་འདུག་ད། མི་སོ་ནི་ཀུན་ལེགས་ང་རྩ་དམར་རྩ་དམར་ཟེར། རྩ་དམར་དེ་ང་ཏང་མི་རིགས་ཤིག་ཁེ་ན་གདོང་དམར་པོ་ནང་དེ་ནས་གཟུགས་པོའི་རྩ་བིང་སྟེ་རྩ་དམར་པོ་ཡོད་ཁན་ཅིག་ཡོང་བ་མི་འདུག་བ། རྩ་ལངས་སེ་ཡོད་ཁན་ཅིག་ཡོང་འདུག་པ། རྩ་ཅན་གྱི་རིགས་ཤིག་འོ་དེ་ཚོ་རྩ་དམར་རྩ་དམར་ཟེར་རེ། མི་ང་ཁ་ཅིག་ཡ་དེ་བང་ཟེར་རེ་མོལ་འདུག། འོ་དེ་རྩ་དམར་པོ་ཡོད་ཁན་ནི་མི་ཡ་ཁེ་ན་དེ་ནི་མཁའ་འགྲོ་མ་ཚང་མ་དབང་དུ་བཀོལ་ལ་ཐོབ་པ་ནོག་མོལ་ལེ་འདུག། ཡིན་ན་རྩ་དམར་མཁའ་འགྲོ་མ་སྤྲིན་བཞིན་འདུག། འོ་རྩ་དམར་ཡོད་ཁན་ནི་ངའི་པ་ཝར་པོ་ཁེ་ན་མཁའ་འགྲོ་མ་ཚང་མ་ཁེ་ན་སྤྲིན་ཙོགས་ལ་ནམ་མཁའི་སྤྲིན་ཙོགས་ལ་བསྡུས་སེ་ཁྱོང་ཉན་ཆ་སི་དོ་ག་ང་ཡོད་མོལ་ལ་མཛད་དེ་འདུག་པ་ལེ། མི་སོ་ནི་ཀུན་ལེགས་ང་ཅོལ་ཆུང་ཅོལ་ཆུང་ཟེར། ཅོལ་ཆུང་བ་ཕ་ཡུལ་གྱི་ཆགས་སྡང་སྤངས། ཅོལ་ཆུང་བ་ཅི་ཞུ་སེན་ད་དོན་དག་པོ་ཁེ་ན་མི་ཚང་མ་ཁེ་ན་ང་ཏང་ཅི་ཏོང་ཅིག་སྤང་ཉན་ན་མ་ནོག་པ་ལ། ང་ཏང་ཁྲིད་ལེ་འདུག་བ་ནོག་པ། ནོར་ལ་ཁྲིད་ཅ། ལོངས་སྤྱོད་ལ་ཁྲིད་ཅ། ཕ་མ་ཁྲིད་ཅ། གཞིན་མ་ལ་ཁྲིད་ཅ། ཕྲུ་གུ་ཁྲིད་ཅ། ཞིང་ཁང་པ་ཁྲིད་ཅ། ང་ཏང་དམྱལ་བ་སྣ་སུ་སྐྱིད་ཟེར་ན་ད་དེ་དེ་མ་ན་ལ་དྭགས་གྲང་མོ་ཡོད་དེ་རྒྱ་གར་པ་ཟེར་འདུག་པ། आपके वहाँ तो बहुत टफ है लाइफ, མ་མུཤྐིལ་ཡིན་ནོག་ཟེར། ལེ་ཀིན་ང་ཏང་ཁེ་ན་ལ་དྭགས་པོ་ཁེ་ན་མ་སྐྱིད་པོ་ཚོར་ནོག་པ། འོ་དེ་ན་ཙོགས་ལ་ང་ཏང་ནང་ཁང་པ་དེ་ཚང་མ་ཆགས་ས་ནོག་པ། དེ་ཁོང་ཁེ་ན་དེ་བོ་མ་ཆགས་ས་ཁེ་ན་སེམས་ཅན་འགྲོ་དོན་ནི་ཕི་ཡ་ར་ལུང་ན་བིང་སེ་སྐྱོད་དེ། དེ་པོ་དེ་ཁག་ཚང་མ་ཁོ་རེ་སེམས་ཅན་འགྲོ་དོན་མཛད་རིན་མཛད་རིན་དེ་ན་སྐྱོད་དེ། དེ་ནས་ ལྷོ་མོན་ནི་ཡུལ་དེ་ནས་འབྲུག་ཡུལ་གང་མ་ཁོ་རེ་འཇུག་ཤ་པོ་རང་གི་ནང་ཁང་པ་དང་དེ་ཚང་མ་ཕངས་སེ་ཨ་ཟུག་ཆོ་ཆ་པོ་ཁེ་ན་གཞན་ཚང་མ་ཡང་མི་གང་ཐད་ཐད་ཆེ་ཆོ་ཉན་ཆ་སི་ལ་ཞིག་མེད། དེའོ་ཆོ་ཉན་ཁན་པོ་ཁེ་ན་འབྲུག་པ་ཀུན་ལེགས་མོ་ལ་ད་དེ་ཐིག་དོན་དག་པོ། མི་ཚོ་ནི་ཀུན་ལེགས་ང་སྐུ་ཚར་སྐུ་ཚར་ཟེར། སྐུ་ཚར་བ་མོན་མོ་ཚེ་སྙིང་ལ་ཆེ། མི་ཚོ་ནི་ཀུན་ལེགས་ང་སངས་རྒྱས་སངས་རྒྱས་ཟེར། ཁ་ཅིག་ནི་འབྲུག་པ་ཀུན་ལེགས་སངས་རྒྱས་སངས་རྒྱས་ཡིན་ནོག་ཟེར་ཡང་ཟེར་འདུག་མོ། དགྲ་མ་རིག་སངས་པ་ཡེ་ཤེས་རྒྱས། དགྲ་བོ་ང་ཏང་ཚང་མའི་དགྲ་བོ་མ་རིག་པ། ཉོན་མོངས་པ་ཚང་མའི་གཙོ་བོ་ཁེ་ན་མ་རིག་པ། མ་རིག་པ་ཟེར་ན་མ་ཤེས་པ། ཨ་གྱཱན་ཏ་ཟེར་ཆ་མེད་ན་ད་མུ་རུག་ཏ། དེ་ཨ་ཟུག་པོ་ཁེ་ན་སངས་སེ། ངེ་ན་ཁེ་ན་ཤེས་རབ་ཀྱི་ཁེ་ན་འོད་འཕྲོ་བ་ཙོགས་ལ་ཁེ་ན་ང་ཏང་པྲ་གྱ་ཟེར་ཆ་མེད་ན། ཉོན་མོངས་པ་གཏི་མུག་ཐམས་ཅད་སངས་སེ། དེ་ནི་ཤེས་རབ་ཀྱི་ཁེ་ན་འོད་ཟེར་ནང་ཁྱབ་ཀ་ནི་ཁེ་ན་ང་འབྲུག་པ་ཀུན་ལེགས་ཡིན་མོ་ལ་ཟ་འདུག་ཁོ་ན་ཁོ་ན་མོ་ལེན་ཐིག་འདུག་ད། མི་ཚོ་ནི་ཀུན་ལེགས་ང་སངས་རྒྱས་སངས་རྒྱས་ཟེར། དགྲ་མ་རིག་པ་སངས་པ་ཡེ་ཤེས་རྒྱས། དགྲ་མ་རིག་པ་སངས། མ་རིག་པ་སངས་ཡེ་ཤེས་རྒྱས། ཞེས་གསུངས་པ་ཁྲོམ་ཐམས་ཅད་མི་ཕྱེད་པའི་དད་པ་ཐོབ་ན་དགྱེས་སོང་། དེ་ཟུག་གསུངས་སེ་ད་མགུར་གསུང་བ་ཙམ་སྐྱབས་པ་དེའོ། ད་དུ་མ་ས་ཅན་ང་ཅན་ཡིན་ཐིག་འདུག་པ། ད་ང་འདི་ཀ་ངེད་ཅག་ཚང་མ་ཁེ་ན་འདི་ཀ་སེ་འདི་ནི་དོ་ལ་ཏན་ཏན་ཅོས་སེ་དོ་ལ་ང་ད་དོ་ལ་འགྲེལ་པ་སྐྱབས་པ་མ་ཡིན་པ་སང་ན་རང་བཞིན་ནི་ཁེ་ན་འོ་དོ་ཙོགས་སེ་ཁོང་དེ་ཨ་ཟུག་ཚང་མ་གསུང་བ་མཛད་འདུག་ཨ་ལེ། མི་མང་ལ། གསུང་བ་མཛད་པ་དེ་ནས་མི་ཚང་མ་མ་ཧྲན་ཏེ་ལྷ་ར་དད་པ་ཆེ་ཡ་སྐྱོད་དེ་དེ་ནས་ཚང་མ་ཁེ་ན་རྗེས་སུ་ཡི་རང་སེ་དད་པ་སྐྱེ་རུ་བ་ཁོང་ལ། སྐྱོད་པ་སང་ན་ཡང་དེ་ནུབ་མོ་ཆོས་རྗེ་དེ་ཐུགས་ལ་ད་ང་ཡང་ཨ་ཟུག་ཅིག་ཅིག་ཁག་ཅིག་ཅིག་ཟེར་བཏང་ན་ནི་དེ་ནས་རིང་མོ་སྐྱོད་དོ། དེ་ནས་དེ་རིང་ང་ཏང་ཁག་30་པ་ཡིན་ནས་ཀ་ཁེ་ན་བོར་ཏེན། དེ་ནས་འོ་དོ་འབྲུག་པ་ཀུན་ལེགས་ཀྱི་རྣམ་ཐར་ཁག་ཡོད་ཁེ་ན་30་པ་སྐྱོད་ག་ན་ཁེ་ན། དེ་ནས་བོད་ན་ར་ལུང་དགོན་པ་ན་ཕེབས་ཀ་ནི་ངག་དབང་ཆོས་རྒྱལ་མ་བླ་མ་རྩ་ཅན་ནང་དེ་ནས་ཁོང་ཞལ་ཁྲ་མཛད་མཁན་ནང་དེ་ནས་ཁོང་ཁེ་ན་འོ་ཟུག་སྒྲུབ་ཆུ་ཁེ་ན་ཁོང་སལ་མཁན། དེ་ནས་འོ་ཙོགས་ལ་ཁེ་ན་དེ་གཞུང་བ་ཁེ་ན་སྲས་མོ་ཨ་འཛོམས་ནང་མཉམ་པོ་ཁེ་ན་ཐད་པ་རན་པ་མཛད་དེ་ནི་དེ་ཤ་བ་ནང་ཁྱི་ནང་དེ་ཚང་མ་ཁྲིད་དེ་འདི་ཟུག་མཛད་དེ་དེ་ཙོགས་སི་མཛད་རྣམ་མཛད་མཁན། དེ་ནས་མཇུག་པའི་ཀ་ཁོང་ཅི་ཞུ་མཁན་པོ་ཁེ་ན་འོ་དེ་བྲིས་པ། དེ་ནས་དེའོ་ཁེ་ན་ཁོང་རང་ཡི་ངོ་སྤྲོད་དེ་ཚུལ་ལ་ཁེ་ན་འོ་ཙོགས་སི་ཚིགས་བཅད་ནང་མགུར་ཡིན་ན་གསུང་བ་མཛད་དེ་འདུག་འི་ཚིགས་བཅད་ནང་མགུར་ངེད་ཅག་ན་ཨ་ཟུག་གི་རང་ན་མ་ན་སི་ལ་མཛད་ན་བདེ་མོ་འདུག་ཡ་ལེ་མ་ན། ཅི་ཞུ་ན་ཡོ་ཁེ་ན་ད་ལྗོངས་འདི་ཅི་ལྟ་བསྟན་པ། དེའུ་ལེའུ་བདུན་པ་ཡིན་ནོག་ལེའུ་བདུན་པ་སྐྱབས་ཆོས་དེ་ཁེ་ན། དེ་ནི་ཁོང་རྣམ་ཐར་རེ་ཡང་ལེའུ་བརྒྱད་པའི་ནང་ཁེ་ན་ཡོ་བཞུགས་འདུག་སི་ལ་ད་ཡོ་བདེ་མོ་འདུག་ངེད་ཅག་ར་སི་ན་ཨི་ཁོ་རང་ཨ་ཟུག་གི་ཨིན་ཊར་ནེཊ་ཡི་ཀ་ན་རྣལ་འབྱོར་གྱི་དབང་ཕྱུག་ཆེན་པོ་འབྲུག་པ་ཀུན་ལེགས་སི་ཨི་རྣམ་ཐར་པོ་ཁེ་ན་PDF་བའི་ཚུལ་ལ་བཞུགས་འདུག་སུ་སི་ན་སི་ལ་མཛད་ཅིག་དེ་ནས་ཡིན་ན་ན་མཉམ་པོ་ཚང་མ་ལ་བཀྲ་ཤིས་བདེ་ལེགས་ཞུ་ལེ། ད་ང་ཏང་ཚང་མ་ཆོས་ཟླ་དང་པོ་ཕེབས། དེ་ནས་ཆོ་འཕྲུལ་ཟླ་བ། དེ་ནས་ང་ཏང་ལ་དྭགས་པ་ཚང་མ་ནི་ད་མ་ཧྲན་ཏེ་ད་དགེ་བ་དགེ་སྦྱོར་ནང་མཛད་ཅས་ད་མ་མང་པོ་ཁེ་ན་དེ་ནས་བསྙེན་གནས་ལ་བཞུགས་ཤ་སྨྱུང་གནས་ལ་བཞུགས་ཤ་ནང་ད་སྒོ་ཕྱག་ཕུལ་ལ་མཛད་ཅས་ནང་དེ་ནས་དགེ་བའི་སྐུལ་མ་མཛད་ཅས་མ་དེ་ནས་ང་ཏང་ལ་དྭགས་ལ་ཁེ་ན་རྒྱ་ཆེན་མོའི་ངང་ལ་ཁེ་ན་ཆོས་སྒྲུབ་ཅས་སི་ལུགས་སྲོལ་མ་བཟང་པོ་ཡོད་དེ་ནོག་ཡ་དེ་ནས་ད་ང་ཏང་བོད་པ་ངུན་ནང་དེ་ནས་མོན་རྟ་དབང་ནང་དེ་ཚང་མ་ཨེ་ནི་ད་ཁོང་ནི་ལོ་གསར་ཡིན་ནོག་ད་ལོ་གསར་དུས་ལ་ཁོང་ཙ་པིག་འོ་ནི་ཆོ་འཕྲུལ་ཟླ་བ་ཁེ་ན་ལོ་གསར་ཟེར་པ་དེ་ནི་ཧྲུམ་རང་འདོན་ཅས་སྐྱེམས་རང་འདོན་ཅས་དེ་ཟུག་འདོན་ནས་ད་ལོ་གསར་པོ་གར་ག་སྐྱིད་སྐྱིད་སྐྱོར་དགོས་པ་ཚང་མ་ཁོང་ཁེ་ན་འདི་ཟ་ དེ་ནས་ཆོས་སི་དེ་ཟུག་ཤིག་མ་མང་པོ་ཁེ་ན་ཁོང་མཛད་ཐིག་མི་འདུག་ང་ཏི་ང་ཏང་ཟླ་བ་11་པའི་ནང་ལོ་གསར་པོ་རྩིས་བཏང་པ་ཨི་ཆོ་འཕྲུལ་ཟླ་བ་ཁེ་ན་ཆོས་སི་ཆོས་ཅས་སྒྲུབ་ཅས་སི་ཕི་ཡ་རྩིས་ཅས་པོ་དོའང་ཕྱོགས་གཅིག་གི་ན་ཡང་མ་འཇིགས་སྤེག་འདུག་ག་ལེ་ལ་དྭགས་པའི་ཕི་ཡ་ལེ། དེ་ནི་ངེད་ཅག་ཚང་མ་ཁེ་ན་མ་ཆོས་རྒྱལ་ལ་ཟླ་གཅིག་ཟླ་བ་དང་པོའི་ནང་དེ་ནི་ངས་ཁེ་ན་ དེ་ནས་སྐྱེ་གནས་ཡོང་གནས་སི་སྐོར་རེ་ནང་དེ་ནས་ཡིན་ན་ཁེ་ན་ང་ཏང་དག་ས་དགེ་སློང་མ་དཔལ་མོའི་རྣམ་ཐར་ཀ་འོ་ནི་ཁེ་ན་ཡིན་སྐྱེ་གནས་སི་ཆོ་ག་ཚང་མ་གོ་མ་དགེ་སློང་མ་དཔལ་མོའི་ཀ་ན་འབྱུང་ཁན་ནི་གནས་ལུགས་འདུག། དེ་ཨ་ཟུག་ཁག་རེ་ཡང་ཡིན་ན་ཁེ་ན་ཡང་ཐུང་ཅིག་ཉིས་ཅིག་ཅིག་དགེ་སློང་མ་དཔལ་མོའི་རྣམ་ཐར་ན་ཅིག་ཅིག་ལོ་འདི་སྐྱེ་གནས་ཡོང་གནས་སི་སྐོར་ལ་ང་རང་ཉམས་མྱོང་ཡོད་ཁན་ཅིག་ཆུང་ཅིག་ཙ་ན་ང་ཆུང་མ་ཆུང་ནང་མེ་ནོག་ད་དགུ་པ་10པའི་ནང་སི་ཙ་ན་ང་ཞག་ཅིག་11སྐྱེ་གནས་ཡོང་གནས་ལ་འདུག་སྤིན། ཉེ་རང་ལེ་འོ་འདི་ཉམས་མྱོང་ཡོད་ཁན་ཅིག་དེ་ཟེར་ན་མཐོང་ཁན་ནི་སྐོར་ཅིག་ཡང་ཞུས་ཡོད། དེ་ནི་ང་ཏང་ཚང་མའི་བསམ་པ་ཆོས་བཞིན་འགྲུབ་ཅེས་ནང་ཆོས་ཟླ་དང་པོའི་ནང་ཁེ་ན་དེ་ནི་ང་ཏང་ཚང་མ་ཆོས་མ་མང་པོ་སྒྲུབ་ཅེས། དེ་ནི་རང་གི་སེམས་ལ་བྱང་ཆུབ་ཀྱི་སེམས་སི་ས་བོན་བཏབ་ཅེས། དེ་བོ་ཁེ་ན་དེ་ན་ཤུགས་ཤུགས་སེ་ཁེ་ན་ང་ཏང་ནི་མ་ཆོས་ནང་བཞིན་འདི་ཟླ་གཅིག་གཅིག་པོ་སྒྲུབ་ཅེས་ནང་ཨ་ཏི་ན་ཡོད་ཁན་ནི་སྐྱོན་ཙོགས་ཡ་སྤྱོད་པ་ངན་པ་ཆང་འཐུང་བ་ཙོགས་ཤ་འཐུང་བ་ཟ་ཙོགས་དེ་ནི་སིག་རེཊ་འཐུང་བ་ཙོགས་འདི་ཟུག་གི་སྤྱོད་པ་ངན་པ་ཡོད་ཁན་ཚང་མ་འདི་ཟླའི་ནང་ཁེ་ན་ང་ཏང་ད་བཀག་སེ་དེ་ཀ་ན་ཉན་ན་མ་ན་པད་ཕངས་སེ་དེ་ནས་ལྷོ་ཆོས་སི་ཕྱོགས་ལ་ས་ཆ་ཆོས་ལམ་མི་ཕྱོགས་ལ་ས་ཆ་དེ་ནས་ང་ཏང་བཀའ་དྲིན་གསུམ་ལྡན་གྱི་བླ་མ་ཐམས་ཅད་ནང་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་གི་སྐུ་དྲིན་ལ་དེ་ནས་ང་ཏང་ཆོས་སི་དོན་དག་སྒྲུབ་ཅེས་ནང་དེ་ནས་ང་ཏི་ན་འགྱུར་བ་མང་རྒྱལ་ལ་ཐེབས་སེ་ཁེ་ན་དེ་ནས་ཡི་ཟླ་གཅིག་གཅིག་པའི་ནང་དགེ་བ་ཕུན་སུམ་ཚོགས་པ་སྒྲུབ་ཅེས་སི་སྨོན་ལམ་ནང་མཉམ་པོ་ངེད་ཅག་ཚང་མ་ཇུ་ལེ། བཀྲ་ཤིས་བདེ་ལེགས།